ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນໃນຊ່ວງເວລາປະມານ 2 ທຸ່ມກວ່າໆເດີພີ່ນ້ອງ. ເພິ່ງຈະພາກັນກິນເຂົ້າກິນນ້ຳແລ້ວເນາະພີ່ນ້ອງເນາະ. ເມນູຂອງມື້ນີ້ນັ້ນກໍຄືທອດປາເນາະພີ່ນ້ອງ, ທອດປາກັບຕຳໝາກແຕງເນາະພີ່ນ້ອງ. ກິນເຂົ້າກິນນ້ຳແລ້ວລຽບຮ້ອຍແລ້ວ ແລ້ວກະສາວຕຸກກໍໃຫ້ບ່າວດອນເອົາຄົນນ້ອຍເນາະພີ່ນ້ອງເນາະ. ສາວຕຸກກໍເລີຍເຂົ້າມາອັດຄລິບເນາະພີ່ນ້ອງເນາະ. ແລ້ວມາມື້ນີ້ເຮົາກໍມາເບິ່ງຂ່າວຄາວ ຫຼືມາຕິດຕາມຂ່າວຄາວຄວາມເຄື່ອນໄຫວທິດານ້ອຍຂອງເຮົາຄືເກົ່າເນາະພີ່ນ້ອງເນາະ. ຄືມື້ຄືນນີ້ທິດານ້ອຍຂອງເຮົາກໍພາກັນໄປຮ້ອງເພງຢູ່ທີ່ວົງເພັດສະອອນເນາະພີ່ນ້ອງເນາະ, ເພັດລຳເພີນ ຫຼື ເພັດສະອອນເນາະພີ່ນ້ອງ, ເຊິ່ງເປັນລຳວົງທີ່ຮ້ອງກ່ຽວກັບລຳວົງຍ້ອນຍຸກເນາະພີ່ນ້ອງ. ເຊິ່ງແຕ່ລະຄົນກໍ ໂອ້ຍ ພີ່ນ້ອງ ທຳໜ້າທີ່ໄດ້ດີເລີຍເນາະພີ່ນ້ອງເນາະ, ນ້ອງທິດາລາວ ແລະ ນ້ອງປາດຖະໜາເນາະພີ່ນ້ອງ. ເຊິ່ງການໃສ່ຊຸດຂອງນ້ອງທັງສອງກໍຄືຍັງຄົງເອກະລັກຄືເກົ່າພີ່ນ້ອງ, ນັ້ນກໍຄືເອກະລັກຂອງປະເທດລາວເນາະພີ່ນ້ອງ, ໃສ່ຜ້າທິ ໃສ່ຜ້າຊິ້ນ ໃສ່ເສື້ອໄໝ ແລ້ວກະແພບ່ຽງເນາະພີ່ນ້ອງເນາະ. ເຊິ່ງນ້ອງທິດາລາວກໍໄດ້ຂຶ້ນໄປຮ້ອງເພງ ທຳໜ້າທີ່ ໂອ້ຍ ພີ່ນ້ອງ ດີເນາະພີ່ນ້ອງ, ແບບວ່ານ້ອງທຳໜ້າທີ່ໄດ້ດີ ເປັນມືອາຊີບຫຼາຍຂຶ້ນເລີຍເນາະພີ່ນ້ອງເນາະ. ແບບວ່າໜ້າຈະເກີດຈາກນ້ອງນະ ມີປະສົບການຫຼາຍໆຂຶ້ນເນາະພີ່ນ້ອງເນາະ, ມີປະສົບການມາຫຼາຍໆປະສົບການເນາະພີ່ນ້ອງເນາະ. ທີ່ຜ່ານມາເຖິງນ້ອງຈະບໍ່ໄດ້ຮ້ອງເພງເວທີທີ່ຂ້ອນຂ້າງໃຫຍ່ປານໃດ ເປັນການໄປຮ້ອງເພງຊ່ວຍງານວັດເນາະພີ່ນ້ອງ, ແຕ່ເຖິງຈະເປັນການຊ່ວຍງານວັດ ແຕ່ວ່າເປັນການພັດທະນາຕົວ ເປັນການພັດທະນານ້ອງໃນຕົວເລີຍເນາະພີ່ນ້ອງເນາະ. ນ້ອງເລີ່ມເກັ່ງຂຶ້ນນັບມື້ພີ່ນ້ອງ, ຈາກທີ່ແຕ່ກ່ອນເນາະພີ່ນ້ອງ ຕອນທີ່ນ້ອງຂຶ້ນຮ້ອງເພງຊ່ວງທີ່ນ້ອງດັງໃໝ່ໆເນາະພີ່ນ້ອງ ຫໍຝັນຂ້າມໂຂງ ແລະ ນ້ອງໄປຂຶ້ນເວທີອະລັງການໂຊເນາະພີ່ນ້ອງ, ຕອນນັ້ນສາວຕຸກກໍຍັງວ່ານ້ອງເກັ່ງເດ້ພີ່ນ້ອງ. ມາມື້ຄືນນີ້ພີ່ນ້ອງ ໂອ້ຍ ພີ່ນ້ອງ ສາວຕຸກທຶ້ງ ທຶ້ງ ແລ້ວກະອຶ້ງ ແລ້ວກະຊື່ນຊົມ ແບບວ່າຊື່ນຊົມໃນຕົວເດັກນ້ອຍຄົນນີ້ພີ່ນ້ອງ, ການຮ້ອງ ການເອັນເຕີເທນ ຫຼື ການຫຼິ້ນຕະຫຼົກ ແຮ່ງດີ ການຫຼິ້ນຕະຫຼົກພີ່ນ້ອງ ແຮ່ງແບບວ່າ ໂອ້ຍ ເຫັນແລ້ວແລ້ວກະຍິ້ມໄປນຳເນາະພີ່ນ້ອງ. ນ້ອງຫຼິ້ນຕະຫຼົກ ແບບວ່າເດັກນ້ອຍຄົນນີ້ເອົາດີທຸກຢ່າງເນາະພີ່ນ້ອງເນາະ, ທັງການຮ້ອງ ການລຳ ການຫຼິ້ນຕະຫຼົກກະດີອີກເນາະພີ່ນ້ອງເນາະ. ແລ້ວພໍນ້ອງຫຼິ້ນຕະຫຼົກແລ້ວ ແລ້ວມາເບິ່ງຄລິບທີ່ນ້ອງນະ ໄປຮ້ອງເພງກັບນ້ອງນ້ຳຫວານເນາະພີ່ນ້ອງເນາະ, ເຊິ່ງ ໂອ້ຍ ພີ່ນ້ອງ ທັງສອງຄົນກະເກັ່ງບໍ່ແພ້ກັນເລີຍພີ່ນ້ອງ, ໂດຍສະເພາະນ້ອງທິດາລາວເນາະພີ່ນ້ອງ, ລວດລາຍການເຕັ້ນຂອງນ້ອງ ໂອ້ຍ ພີ່ນ້ອງ ສາວຕຸກເບິ່ງແລ້ວສາວຕຸກຊື່ນຊົມໄປນຳພີ່ນ້ອງເອີຍ, ແບບວ່າພູມໃຈໃນຕົວເດັກນ້ອຍຄົນນີ້ເນາະພີ່ນ້ອງ. ຄວາມພັດທະນາຂອງນ້ອງບໍ່ເຄີຍຢຸດນິ່ງເລີຍເນາະພີ່ນ້ອງເນາະ. ໃຜທີ່ໄດ້ເບິ່ງມື້ຄືນນີ້ຈະຮູ້ດີພີ່ນ້ອງວ່າຄວາມພັດທະນາຂອງນ້ອງນະ ແບບກ້າວກະໂດດເລີຍເນາະພີ່ນ້ອງເນາະ. ສາວຕຸກຊື່ນຊົມໃນຕົວທິດານ້ອຍຄົນນີ້ເນາະພີ່ນ້ອງເນາະ. ແລ້ວພໍເສັດຈາກການສະແດງແລ້ວລຽບຮ້ອຍເນາະພີ່ນ້ອງເນາະ, ພໍມາມື້ອື່ນເຊົ້າ ທາງພໍ່ຄູສີວິໄລກະພາທິດາລາວ ແລະ ນ້ອງປາດຖະໜາໄປທຳບຸນເນາະພີ່ນ້ອງ. ນີ້ພີ່ນ້ອງ ພໍເສັດຈາກງານການສະແດງແລ້ວລຽບຮ້ອຍແລ້ວເນາະພີ່ນ້ອງ, ທາງພໍ່ຄູເພິ່ນກໍພານ້ອງໆໄປຊ່ວຍງານວັດອີກເນາະພີ່ນ້ອງເນາະ. ບ້ານສີວິໄລ ຮ່ວມງານມຸຕິຕາຈິດ ຫຼວງຕາຕຸ້ມ ວັດປ່າເກາະເກີ້ງ ເກາະເກີ້ງເນາະພີ່ນ້ອງ ເກາະເກີ້ງ ອຳເພີເມືອງ ມະຫາສາລະຄາມເນາະພີ່ນ້ອງ. ໂອ້ຍ ພີ່ນ້ອງ ເຊິ່ງແບບວ່າເປັນຄອບຄົວທີ່ສາຍບຸນອີ່ຫຼີເນາະພີ່ນ້ອງ, ເໜື່ອຍຈາກການຮ້ອງເພງກໍບໍ່ໄດ້ເປັນອຸປະສັກອີ່ຫຍັງເລີຍເນາະພີ່ນ້ອງເນາະ. ທາງພໍ່ຄູເພິ່ນກໍໃຫ້ນ້ອງທິດາລາວ ແລະ ນ້ອງປາດຖະໜານະ ໄປທຳບຸນຕໍ່ຢູ່ທີ່ວັດເກາະເກີ້ງເນາະພີ່ນ້ອງເນາະ. ເຊິ່ງການໄປຄັ້ງນີ້ກໍທິດານ້ອຍຂອງເຮົາ ແລະ ນ້ອງປາດຖະໜາກໍພາກັນໄປຮ້ອງເພງຄືເກົ່ານັ້ນແຫຼະພີ່ນ້ອງ. ທຸກໆງານວັດ ຫຼື ທຸກໆການໄປຊ່ວຍງານວັດ ທິດານ້ອຍຂອງເຮົາຈະໄດ້ຂຶ້ນໄປຮ້ອງເພງເນາະພີ່ນ້ອງ, ເຊິ່ງເປັນການດີ ເຊິ່ງເປັນການດີຕໍ່ນ້ອງທິດາລາວ ແລະ ຄອບຄົວສີວິໄລເນາະພີ່ນ້ອງ. ເປັນການທີ່ແບບວ່າໄປຮ້ອງໃຫ້ທາງ FC ແຟນຄລັບໄດ້ຊົມເນາະພີ່ນ້ອງ. ຄົນທີ່ບໍ່ເປັນ FC ແຟນຄລັບ ຈາກຄົນທີ່ບໍ່ຮູ້ທິດານ້ອຍຂອງເຮົາກໍຈະເລີ່ມຮູ້ເນາະພີ່ນ້ອງເນາະ, ຮູ້ວ່າ ໂອ້ຍ ຄົນນີ້ບໍທີ່ຊື່ທິດາລາວ, ຄົນນີ້ບໍທີ່ຮ້ອງເພງເກັ່ງໆ ທີ່ກຳລັງເປັນກະແສຢູ່ໃນຕອນນີ້ເນາະພີ່ນ້ອງ. ນີ້ນ້ອງກໍດັງໄປອີກແລ້ວເນາະພີ່ນ້ອງເນາະ. ອີກຢ່າງໜຶ່ງກໍຄືໄປແບບນີ້ນະ ເຜີໆນະ ຈະຊ່ວຍໃຫ້ຄອບຄົວສີວິໄລນະ ມີງານການສະແດງຂຶ້ນມາກໍເປັນໄປໄດ້ເນາະພີ່ນ້ອງເນາະ. ຄືແບບວ່າເຮົາໄປຮ້ອງຢູ່ນີ້ ພໍຄົນທີ່ເຂົາເຈົ້ານະບໍ່ຮູ້ ພໍເຂົາມາເບິ່ງແລ້ວ ເຂົາເຫັນຄວາມເກັ່ງ ຄວາມສາມາດຂອງນ້ອງທິດາ ແລະ ຄອບຄົວສີວິໄລເນາະພີ່ນ້ອງ, ເຜີໆນະ ຈະໄດ້ງານຂຶ້ນມາເພີ່ມອີກກໍເປັນໄປໄດ້ເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາອ່ານຄອມເມັນກັນພີ່ນ້ອງ, ເປັນຄອມເມັນທີ່ທາງ FC ແຟນຄລັບໄດ້ເມັ້ນມາກ່ຽວກັບຄອບຄົວສີວິໄລທີ່ໄດ້ໄປຮ້ອງເພງຢູ່ທີ່ວັດເກາະເກິ່ງເນາະພີ່ນ້ອງເນາະ. ເຮົາໄປອ່ານຄອມເມັນໄປນຳກັນເດີ. ມາພີ່ນ້ອງ ຄອມເມັນແລກ, ເຖິງຈະເໜື່ອຍຈາກການເດີນທາງ ນອນດຶກ ແຕ່ເລື່ອງບຸນໄມ່ຂາດ ສິນລະປິນສາຍບຸນບ້ານສີວິໄລ. ແມ່ນພີ່ນ້ອງ, ບ້ານສີວິໄລເປັນສິນລະປິນສາຍບຸນອີ່ຫຼີພີ່ນ້ອງ, ມັກທຳບຸນເນາະພີ່ນ້ອງເນາະ. ຂໍພຽງແຕ່ບອກພີ່ນ້ອງ ກະຖ້າວ່າເປັນການທຳບຸນ ທິດານ້ອຍ ແລະ ຄອບຄົວສີວິໄລໄປບໍ່ຖອຍເລີຍເນາະພີ່ນ້ອງເນາະ. ດີໃຈນຳບ້ານສີວິໄລທີ່ໄດ້ພາລູກໆໄປທຳບຸນ. ເພາະມາກຄັບ ອະນຸໂມທະນາ ສາທຸ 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 ອະນຸໂມທະນາ ທາມິ. ນີ້ ອັນນີ້ກໍຄືສະຕິກເກີເນາະພີ່ນ້ອງ, ສ່ວນມາກມີແຕ່ສະຕິກເກີສາທຸເນາະພີ່ນ້ອງເນາະ, ສະຕິກເກີຫົວໃຈເນາະພີ່ນ້ອງ, ກໍເປັນກຳລັງໃຈໃຫ້ຄອບຄົວສີວິໄລກັນຄືເກົ່າຫັ້ນແຫຼະພີ່ນ້ອງ. ເຊິ່ງການໄປທຳບຸນ ຫຼື ການໄປຊ່ວຍງານໃນຄັ້ງນີ້ ທິດານ້ອຍຂອງເຮົາ ແລະ ນ້ອງປາດຖະໜາກໍໄດ້ຕິບມາຂ້ອນຂ້າງຫຼາຍຢູ່ເດ້ພີ່ນ້ອງ, ປະມານ 3,000 ກວ່າບາດເນາະພີ່ນ້ອງເນາະ. ແລະ ດ້ວຍຄວາມໃຈບຸນພີ່ນ້ອງ, ຄວາມໃຈບຸນ ແລະ ເປັນຄອບຄົວທີ່ມັກທຳບຸນທຳທານເນາະພີ່ນ້ອງເນາະ. ທາງຄອບຄົວສີວິໄລກໍຄືໄດ້ເງິນຕິບມາແລ້ວ ເພິ່ນບໍ່ໄດ້ເອົາຈັກບາດເລີຍເນາະພີ່ນ້ອງເນາະ, ເພິ່ນໄດ້ມອບຖວາຍໃຫ້ແກ່ວັດເນາະພີ່ນ້ອງເນາະ. ມາພີ່ນ້ອງ ດຽວສາວຕຸກຈະອ່ານໃຫ້ຟັງເດີ. ນີ້ ຜ້າປ່າມາໄລບ້ານສີວິໄລ ຖວາຍວັດປ່າອະທິວາດ ອະທິວາດບໍ່ພີ່ນ້ອງ ເກາະເກິ່ງ 3,420 ບາດ. ອະນຸໂມທະນາບຸນ ອະນຸໂມທະນາສາທຸດ້ວຍກັນນະຄັບເນາະພີ່ນ້ອງ. ໂອ້ຍ ພີ່ນ້ອງ ສາວຕຸກເອງກໍຂໍອະນຸໂມທະນາບຸນນຳຄອບຄົວສີວິໄລເນາະພີ່ນ້ອງເນາະ. ການໄປທຳບຸນຄັ້ງນີ້ ສາວຕຸກເອງກໍຂໍໃຫ້ຄອບຄົວສີວິໄລ ຈົ່ງມີແຕ່ສິ່ງດີໆເຂົ້າມາໃນຄອບຄົວເນາະພີ່ນ້ອງເນາະ. ຂໍໃຫ້ລວຍໆປັງໆ, ຂໍໃຫ້ງານການເຂົ້າມາຫຼາຍໆເນາະພີ່ນ້ອງ, ເພື່ອຈະໃຫ້ຄອບຄົວສີວິໄລນະ ໄປລອງ ຫຼື ໄປພັດທະນາຕົວເອງຂຶ້ນໄປເລື້ອຍໆເນາະພີ່ນ້ອງເນາະ. ສາວຕຸກເອງກໍຂໍອວຍພອນໃຫ້ຄອບຄົວສີວິໄລມີແຕ່ສິ່ງດີໆເຂົ້າມາເນາະພີ່ນ້ອງເນາະ. ໂອເຄພີ່ນ້ອງ, ມື້ນີ້ກໍສາວຕຸກກະມາເວົ້າມາຈາກັບພໍ່ແມ່ພີ່ນ້ອງກ່ຽວກັບຄອບຄົວສີວິໄລເນາະພີ່ນ້ອງເນາະ, ຄອບຄົວໃຈບຸນພີ່ນ້ອງ, ເມື່ອຍຈາກການຮ້ອງເພງ, ເມື່ອຍຈາກການເດີນທາງ ຫຼື ການນອນດຶກ, ແຕ່ວ່າຄອບຄົວສີວິໄລບໍ່ເຄີຍເປັນອຸປະສັກເນາະພີ່ນ້ອງເນາະ. ຂໍພຽງແຕ່ບອກມາພີ່ນ້ອງ, ການທຳບຸນຂໍພຽງແຕ່ບອກມາເທົ່ານັ້ນລະພີ່ນ້ອງ, ທາງຄອບຄົວສີວິໄລໄປບໍ່ຖອຍເລີຍເນາະພີ່ນ້ອງເນາະ. ຄອບຄົວສີວິໄລເປັນຄອບຄົວສາຍບຸນເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງຕົວນີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.